ለስንጋደትነ ለቅዊት ለፈግረያ ወሰበር ጭዊት ዲብ እንተ ለትዐደያ። ክርበት እባ መሽዊቱ ለሐልፈያ፣ ወኪት ወላ መራረ ለትሐለያ፣ ህቱ ቱ እግል ዐውተ ልታለያ፣ ህቱ ቱ፣ ህቱ ቱ እግል ዐውተ ልታለያ። ክላታ ስቅራቱ እሊ ገቢል፣ ስርጎሌት ወራቱ ዮም ወበዲር። ከስጋደት ፍገራ እግል ተዓርፍ፣ ስጋደት፣ ስጋደት ፍገራ እግል ተዓርፍ። ክላታ ስቅራቱ እሊ ገቢል ስርጉል ወራቱ። ሲስተር። መርሐባ። አኽባርኪ? ሐሲና። ኸይር? አኽባር? ማሻአላህ። ተማም? ተማም፣ ተማም። ማሻአላህ። ሽቁል ኮ አለ? አልሐምዱሊላህ። ኸይር? ሽቁል ተማም፣ ማሻአላህ። ሕፉን ሀለ ገብእ እግል ረመጸኩ። ሕፉን ማለ ምሰ ገይሰ። ያ አኺ፣ አነ ቀደም ለይ ገይሰ ምሰሉ ከልባሱ ምጻርኩ ምስል። ደሐን ልባሱ ሀበኒ ቱ ግናት ዐርዮት እንቀድር። መርሐባ። ኦኮ ዐለ? ማሻአላህ፣ ተማም ዐለ። ዶክቶር ያለ ሰላም ግል በሉ። ዶክቶር አረ አታለ። እስክ ሻይ ሰተል አተመም ገብእ ተም ግብርነ ጠንሐን። ደሐን ደሐን ምሽክለት አለቡ። ዐድ ገ ሐለፍተ ቀደርኮ ምን ገብእ ፈጅር አስብሕ አው ናይ ምሰ መጠኩ። ከበጣር ከልታ አብል። ምሽክለት አለቡ ሐን ወቀት አለቢ። መርሐባ ጅማዐት ክሎም ሰልም። መርሐባ። ተዓወትና። እንድሲ። ሰኑ ዕላም። መርሐባ ከዲጃ፣ ሰኒ ጣብሃም። መርሐባ አቡ ሰኒ፣ ጣብሃም እንቱም። አርሄት ሕልብዬ። ዮም እግል እግደለኪ ወምስልኪ ቡን እግል እስተማጥት ህሌኩ ሕልብዬ። አርሄት ደፈቼ። መርሄት፣ ቅልወት ሰኔት ምደድና ወቡን ደይና። አርሄት ሽፋዬ፣ ትትገደሊ? ትትገደል። እለ ሕሳት እብ ቅዲታታ። መጽምጢኒ። ቁሩብ ግልት ዐልኩም። ንዒ መንባይቼ፣ ንዒ፣ ንዒ፣ ንዒ። ዐመትኪ ዮም ምን ኩሉ እንደ አደምኮ፣ ምስልኪ እግል እውዓል እግል እግደለኪ ማጸት ህሌኮ ደፈእቼ፣ ንዒ ምጽኢኒ። ንዒ ሕልብዬ። ዐመትኪ ለኩሉ እንደ ካይደት እግልኪ፣ ትንሽ ትብሌ ሰቅናት ሕልብዬ። አርሄት ጸዕዳ፣ ሐወጅባ ቁሩን ወመላትሓ። ረቢ ለርኤኒ እተ አርሄት ጸዕዲት። መሕለቤት እንቲ፣ ሰንደልየት ሳፊ። ጋላ ኢነሀይበኪ እት ከደኑ ባዲ። ቶከር ኢነሀይበኪ በዐል ሰላዲ ሕልብዬ። አ? ዐመቶ፣ እንቲመ በደል ሰዲኒ ወሰጅዒኒ ዐልኪ ድጀ ገብአኪ? ካናደ ምን ደል። ዐመቶ፣ እሊ ናይ ሐሰት ወቅሽሽ ሕላይኪ ተሐዲጉ ሚ ኢፋልኪ? አነ ልቤ መጥሕቼ ሀለ። አርሄት መንባይቼ፣ ሐሰት ተሃጌኮ። አቤ፣ ኩሉ መባልስኪ ግሌት ዔላ ልከረ ወልብ ለቀርሕ ገብእ እቼ ሀለ። ልብኪ ለአቤ ሐኮ እበ ደፈእቼ። ዐፊ ምንዬ፣ ዐፊ ምንዬ ሕልብዬ። ይዐፌኩም፣ እግል ዲመ ዳይም ዐፎ ይብለኩም። ትምኔቼ ወምስተቅበሌ ኩሉ ጨበል ሖጣይ ወዴኩም ዐመቶ። ጠልቂኒ። ያ ለጢፍ፣ አነ እንደ ሚ ወዴኮ አነ መርሄት? ህ? እንደ ልጉድ ለበስት ደም ምኑ። እለ ነብራ ልበ ማጸት ህሌኮ በስ ምነ ትብላዕ ከላስ። አማናታ። እለ ነብራ ልበ ማጸት ክሌት ምነ ጥምጥም እብለኪ። እሊ ኩሉ እግልኪ እንደ ካየደቱ። ትረክበ ክሌት ወለቼ። ነብረ ሀይ ሐደ ወሲጦሃ። በስ አፍሃ ወዲያቱ ጀምል ምን። ያ ለጢፍ። አነ እንደ ሚ ወዴኮ። ዓሻ፣ ዓሻ፣ እጃ ሀቢኒ ቤለክም ወዱ ሌክታከ። ሰኒ፣ ሰኒ። ይማ። አሃ። እም ሐሰን ክላልክን ሀባን ገደል እቡ ብለትዓት አትነግለ እኮ ግምጣት። አዴ ደመ ጠብሕነ ግኑዴቱ። ኢተአከር ይማ ጊዳ ሀይ ባትክ መጽእ። የለጢፍ፣ ደለገአት ክርቂት ገ። ሕለፊ በገ ጊዜ። ሰኒ ጻብሓ። መርሐባ ባሺ፣ ሰኒ ጻብሓ። ከጽባሕ። አርሕብ መርሐባ፣ ቀደም መርሐባ። በል። ረሓብ ከባ እንሻላ። አህለን ዓሻ። መርሐባ። ኮሌኩም። ኮሌኩም። ኸይር። መርሐባ። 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 ኮሌኩም። አልሐምዱሊላህ። ተማም፣ አልሐምዱሊላህ። ዓሻ። ኮሌኩም። ኮሌኩም። ማሻአላህ። ተማም፣ ኩሉ ሰላም? አልሐምዱሊላህ። ተማም ሀላ? ተማም፣ ማሻአላህ። እንቱ ኮሌኩም። ኮሌኩም። ወልኩ በኪት ሀላ? አልሐምዱሊላህ። አልሐምዱሊላህ። ማሻአላህ። ኸይር፣ ማሻአላህ። ማሻአላህ። ለቡን አነ ጊዳ ምን ከዓመት እንተ ነብረውቴ። ያ፣ ንዕከ መሕልብ እስኒ። ኢኮ ይማ። ቡን ወስኩ ደ ዓሻ ግላ አካቱ ድካን ነጌሰት። ዐፈሽ ክተምጠኒ ትግለጅ መዓቾ ለሐድ ልጅኩ። ዐፈሽ ፈጅር ኢተመጽኦ ምን ምስልነ ህሌከ ሕልብዬ። ደሐንተ ይማ መነት ሜማ አስባህ ግላ አግብሕት። ያ፣ ረቦ ዴኮ ተለ ተንኬ። አን ክለ ወደ ዓሻ። ክለ ወደ 10 ሐበት ሰገይር ወቡን ወመሪር ወአትረፈት ክመንጌ ዐሲር ወደ ለባል። ኢንሻአላህ። ክለ ወደ መርሐባ። ሕሳብ ከም ቱ ስሌማን? ክልኤ ጀነህ ትሰለም። ብስምላህ። ዮም ሆ ክል ለአትቃዴክ ደሐን ቱ? ምደርሲን ለካም የለ። ምደርሲን። መስኪነ ተረገት። ናሲ ወጅበት። ስሌማን ወሓሉ እንዱም መሳጠረው እተ። እ? ከውን ሓሉ። ስሌማን ሀባው ይማ? ሀባው አንሰር። አቅድ ወደው ብለከ ህሌኮ። አቅድ። በሕልብ ሰለስ አርበዕ ነፌራይ እንደ ገብአው ላሊ ልትሃብዑ መጸው አቅዶም ወደ። በስ። ሓደ ህጣይ ወአቅድ ተውረ አስብዕ ተማም። አትመማም ለከ ህሌነ። አክባር መልየትክም ሀለ? ምን ተርሄ? ከኖሼመ ብዕደት መሰልክም አው። ሰኒ ህሌ። ጥንሄ በጋ። እለ ንግል አርሄት ሄበንየ ሰለመት። መርሐባ። መስኪነት አርሄት። ምራደ ወትምኔተ ዐለም ወድራሰት ዲብ እንቱ። ኤቡ፣ ክምስል ልትዕብ ህለው እንዲ ኢኮን፣ አርሄት ላተ በጥረትመ እሎም ኢትስመዕ። ወለት በዲር ለመስኡል ሀለው። በይ፣ ሐቃቀት ወደውታ እግል ኢትጊስ ምኖም። ሐኪማ። ወለ ሙደረሲን ወለ ጀማሂር ሐበት ኢቤሎም። ሙደረሲን ወጀማሂር ምን ለእስእሎም፣ ልኩሉ መትሓባዕ እምበል ህቶም እግል ኢልስምዑ ወዱ ህለው ገዳምከ። ዐጃይብ ትብል። አይትበልዕ ህዬ፣ ብላዕ። አልሐምዱሊላህ፣ ከፌነ፣ ኸላስ። አልሐምዱሊላህ። አሀ፣ ተራብ እቡ ተላም ቤለ። ባረከላሁ ፊክ ዓሻ። ናይ እሲት ነብረ ብለ። እይ፣ ከዐማተን ክል ሓሊፍ ህይ። ሐሰን፣ አሰክ ሚ ዶር ህሌክ? ዮም ምሴት ገለት ወረብት አነ ዓሻ። ከዋልዳይከ ይትጸንሑ? ዋልዳይነ ብሰላመቱ ልምጣነ ሓሪ ትርኢ። እሴት ሆይ ትትሃጀከ ዜቢ። ኢኮ ጀናየ በይነ ሓድገት ህሌኮ። ሐረ መጠኪ። ሰለሙ ከማ ሐቢቢ። ደሐን ዐለ። መርሐባ። ደሐን ወዐል። መርሐባ በሐሊብ፣ መርሐባ። መርሐባ ስሉም። ኬፍ? ሕልባቸ። አስኔትኩም ማለ ነብረ አቤት ዲብነ። ወዴትኩም ገ አትሓልየ ትብላዕ ምስልክ። መርሐባ፣ ይሄ በላ። ንዐ ርሄት፣ አና ጥብሕት ይሌኮ። ንዐ ምስል ንብላዕ። ሐሰን ዶል እግል ምጽአት ቤለ። ክም ዓሸ ቴለተኒተ፣ ዮም ዩ ይሀለ። ፈንገሕ ላኪን አስብሕ እግል ለአቅብሔቱ። ሕልባቸ። ሉለ ሻሂቱ ባሕፉኑ ሀናፈታሁ። ሰኒ። የመ ዮም ምስል ዓሸ ገለት ሜታ ናይ ትሻቀሊ። አቡዬ ማስኢሉ። ሰኒ ዲብ ትብል ሕልቢ። ምን እለ ወኬን ካግት ትብለዕ ሐዴኪ ዐመተ። ለኢኮት ገማድ። ምን ማሌ ነብረ ርእየት ኢኮ። ዐመተ ዮም እስክ ኢገደልኮ ወየብልዐኮ እንደ ትቤ። እንደ ገድለት ተዔረት እለ። ክልኤ ናይ ስሌማን ህቤኪ። እሲ፣ ረቢ ለሀበኪ። ሓምድ፣ ሕልብዬ ወድራርዬ ወሽፋዬ እንታቱ። አነ እምበሌከ ዲለ እድንየ ምን ብዬ። አነ ምን ብዬ እትለ እድንየ እምበሌከ። አስበሕ ወምሰ ወፈጅር አከይ መዋዲትነ አቡከ ትረአቤኮ ቀድር። አዜ አነ ሳርሐኒ ማማ። አነ ብስከ ምን እገይስ እግል አቅበለከ። ሰኒ ወዐለት ዓሸ። መርሐባ ሰለመት፣ ከወዐልኪ? ተማም። ርሄት ማጠት እሊ። እተይ ቤለ በይን የለ ይኮን። ሰኒ ወዐለት ዓሸ። መርሐባ፣ ከወዐልኪ? ከወዐልኪ? ተማም። ተማም። ገሰይ። ሰለመት፣ እለ ዐፍሽ እተ ዕጨት ሬኬራ ናይ ዛግር ምን ለዐለ ሽርም እለ ለአምዕል አርኤኮኪተ ዲበ ክረይ። እምዬመ ሐሰን ግትሳለም ጋስሌት ወዜና ትሕቤ። አርሄ፣ ቀደም በል እግል ንትሃጀክ እትበልዓል። አርሄ፣ እንቲ ንኢሽ እንቲ፣ እግል ልትከበቱኪ ኢኮን። አመ ሐሰን እንደ ሓወለ፣ ዲብ መድረሰት ሰውረት ሚ አቲኪ? ዲበ እለ ሐደ ለአቴን ዓሸ። ምን ለህሌኮ ተአከቼ አለቡ። ሰኒ ውዕላ። መርሐባ የማ። ከወዐልኪ? የማ ሐሰን ትበገሰ? ንሰዕ፣ ግረ ለሚ ይበገሰ ዴድ ብጉስ ይህለ። መርሐባ ርሄ። መርሐባ ሐጂ። መርሐባ ብኪ። ኮሌኪ። ኮሌኪ። አልሐምዱሊላህ። ዐድ ከበላ። እንቱም ኮሌኩም። መርሐባ ሕልብዬ፣ ኮሌኪ። የማ፣ የም ዲብ ምኑይ መለሀይነ ትትሀደሌ። እግለ ግንጊስቱ። ፈበጅር ኢትገይሰ። ማስ ምድር በይንክን ሰኒ ኢኮን ሕልባች። ምሽኮት ለቡ ይማ፣ ሰበ ረብዐት ህለው ኢኮን፣ ህቶም ሳርሑነ። ወምንመ የመ ድገ ሓድር ሀለ ኢኮ ይማ። ታርሄት ዐዳ እጀዘ ውላ? አቢ። የለጢፍ። ግያስ ላሊ ልሰኒ ኢኮን። ሕልባጅ። ሀ ሰለመት፣ ሚ ትወዴ ህሌኪ እትሊ ከደን በይንኪ? ራሼ ቱ አልሐብ። ራቱ። አነ አብል ሐቆማ ቤሌኪ፣ ኩሉ ቅሲት ትስምዒ። በይ፣ ለአካነ ለሕኮ በጣሕኮ በረት ሰይድ። እንሻእ፣ የላ አምጽእ። ወይ ዓሸ ረባ በይና ቱቱ። ወላ በሊ። አይኮ። አልሐምዱሊላህ። አደ አወል አነ ክትሃገዩ ቱ። ላ፣ ላ። ምስል ንትሃገዩ ወሐረ ምስልከ ሕነ። ቅሰት ሐይስ? አይዋ። ቀናጸት ነው። የላ። ሐሰን። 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 አላሁ አክበር። ላ ወጠክን እንተ። ሀ? አነ ፈገረ? ኸይር፣ ተበኬ ክሌ ዳርሄ። ርሔ ተበኬኒ ሌ ሐሰን። ደም ደም ጣሕ ወኬን ቤሉ። ሰነት ብካም ይታላ። እዞም ከም ቤሉ። አርሄት፣ ብካይከ አኮ ክርዕሜን፣ እላከ ግንፍከ ማጻመ ይህሌነ። አማናት አርሄት። አበዋነ ረቢ ኸይሩ ዐደል ለሎም ኢንሻአላህ። እንተ ብካይ ከም ቤሉ። ከላስ ሐሰን፣ እሊ ትቆልከ። ሰኔቾ ሙስተቅበሌ ኩሉ ስከረት ማይ ወደው። ስከረት ማይ ሐጎት በጭበጫ መን ለዓርዩ። አርሄት፣ አነ ምን ክለ ጣማ ሐበት ያለቡ። ላኪን ሐረቸው ድንያኖ ስቃውያተ ይህሌኪ። ማሌሽ አዋልድ፣ አነ ምድር ማሰሪ በሰበት ሀለበት ድፋዕ ገሌር ሀለይ። ሐሰን፣ የም ድፋዕ ሐበር ግንዒሩ። ዓሻ፣ አመል ተሳር አምረ። ሐሰን ጌሰቦን ምን ኩሉ ተእኪ። ትነ ሐሰን ስምዓና። ያ ዓሻ፣ ሉሉት ወልያ ሌክን ፍዕል ወለት ብለ ሌክን ህግያ ልትፈመክን አለ። ሕነ ምን በታክነ ዲብ ሳምን ዋይዳም። ክእንተ ጅናከ ወርሄት አቅደ ተረክን ነበልክን። ሐሰን፣ እንታመ እሎም ተሌከቼ፣ እሲት ዐቅድ ወዴከኒ። እለ ዐቅድ ፋሽል ወዛልም ገበልካሁ ሐሰን። ማለ ማለ እግል እዜኬቱ ምስልክ ሌኮ ትብለኒ ዐልከ። አርሄት፣ ምስል ሀማቻ መቼ ትግብእ ዲብዬ። አነ ወጣኛ በረተነ ኢኮ ብለ ለዮም ክሪ ዲቤሌት ሀመት ያሬት ኩሉ ለአምር ትዴው ገብአ። ከላስ፣ እላተ ለምን ከታከ ያ ሰዳይት። አርሄት፣ አነ ሰዴክ ትብለኪ ቀደም አቅድ ኢኮን አቅድ ለፋንጠር ማቅደርቴ። ትረክበክሌ። አነ ሕሜት ትክረያኔ። ሐሰን፣ ሕነ እምበል ዮም በክት አለብነ። ዮም ባትካ ትተልየ። ኢትገብእ፣ ጠዋል አቅብለ። ሰማክናነ አቅብሉ በጠዋል። ሐሰን፣ ሐሰን። አዋልድ፣ ሓለትክን ሰኔት ክምሰል ህሌት አምር ህሌኮ። ላኪን እምበል እግልክን ተሐስባ አና ሐሰበየ። ፈጅር ሐሰን ሲዳቀ ሳርቀክ በገር በገር ትበህልቱ። ትረክበክን እሊ። ወአነ ህዬ ሐሰን፣ ሕሜትከ ሰሙ ምን ወሬሕ እግል ልሕከም ኢኮን። አነ ላኪን ምስተቅበልዬ ወሐያቼ ኩሉ ልትሐምረግ ሀለ። ሐሰን ዐድ ክምሰል መጽአከ ሳምዐ ለአለቡ። እምዬ ወሰለመት ተን ወልሀን የኒ ተአስእለ ብዬና። ሚ ደሌክን ዲቤ? ዓሸ፣ ሐሰብክ ለወር ተአቅብል እበ። ወላ ህተ ምን ተቀብል፣ አነ እትሊ ከደን ጅኑን እግል እስነቤ እግል እብዴቱ እንዴ ኢኮ፣ ሽፍር በዐል ኬሩ ተአቀብል ኢሌኮ። ማ ዐለት ተከሬ ወስብሓን አላህ። አሉ። እንተ ለዐራት እተ ስከብ ለዐራት ዐራትካ ቱ። አነ ሽውየ ንኢሽ እግል እጽነሕ እደሌ። ስሌማን፣ እለ ቀደም ስክባትከ፣ ሽጣን እንደ ዐዋትከ ስከብ በስ። ያኸ አነ ሓሉ። አነ ኖሱ እብለከ ህሌኮ። ሕሜት፣ ስካብ እብ ሀጋይኑ እሰክብ። ብለ ምግሳዬ ምን እትመየ ለሐይሰን። እሊ ኩሉ ቀደም ስክባትከ ተሐስብ ህሌከ ሀጋይን ቱ። ፈረት ኬን በለ ምን ከብድከ እብደ ያው ስሌማን፣ መጋከ። ያ ሓሉ። ሕሳብ መልህይ እዲና ቱ። አነ ኖሱ እብለከ ህሌኮ። ቃመት እብ ሰላም እንዴ ይአነፍር ግድም አያም ዐድድ ህሌኮ። ደሐን፣ ደሐን። ቁል ወላሂ አሐድ ወመዓወዝቴን ሰለስ መረት ነከረርካህን። እግለን ቅረእ ከስከብ ሸይጣን እንደ ዐወትከ ጣሕ አብዳድ ስሌማን። ደሐን፣ ደሐን። እንተ በስ ለዐራት እተ ክርክ። አነ ሽውየ ጣነ ህሌኮ ዴል። ደሐን አለ እምበይ። ብላምካት ህሌነ። ላኪን ምግኔ በታከ ጣሕ አልካት። أعوذ بالله من الشيطان الرجيم. بسم الله الرحمن الرحيم። መዓል በኪት ወዓል ከብነ ላሊ በኪት አትመየብነ፣ ያ አላህ። أوه، حسونة. أهلا وسهلا. ሰና ደሐን መጽአከ። ጆጆ፣ ሰና ደሐን ጸንሐው። كيف الحال؟ تمام؟ أخبار؟ ما شاء الله. ዐድከ ጸንሐከ? خير؟ سلام؟ ما شاء الله. كيف الحال؟ تمام، تمام. أخبار تمام؟ الحمد لله. كله تمام، كيف؟ ما شاء الله. ما شاء الله. كيف كبر؟ تمام، تمام. ሐንተ ዐድ? خير والله. ما شاء الله. ጋሻ ማጽእ ምስልከ ሀለ? አይወ፣ አዋልድ ተን ያኺ። አዋልድ? ደሐን እንተ አዋልድ? ደሐን ሐበት አለበን፣ ለመጃኒን ተን ያኺ። መጃኒን ሮረ። ሐሰን፣ ሙ ተነ ቤለያከ ክል ትሐርቅ። ደሐንካቱ? ጆርጆ፣ ፈጅር አስበሕ ዳገም ከአደ በስ ይተርኢኒ ተን። ዋርድየትነ ወዴከ ደን ዐደም ብረሰን። መርሐባ፣ መርሐባ። ዓርፍ፣ ዓርፍ። ዐደም መርሐባ። كويس። አዋልድ፣ ሰናይ ደሐን መጽአክን። ቀደም በላ፣ እስተርሐ። መርሐባ፣ ሹክራን። ሐሱኒ። መርሐባ ጆርጅ። ከም መዬከ? ተማም። ሊት መለይ። ቢሪተ ክላይ ሐራከ ቀደምላ ክነ ርያምከ ይሕነ ደሐንካቱ? ወላሂ ያ ጆርጅ ሐሩቀቼ ልሰ ብርድት ህሌት ወእስክ እለ ግትብረድ ኢኮን ለአዋልድ ዐደን ያቅበለየ ምን ገብእ። ሐሰን፣ ሚ ቱ ለሰበብ አስእልን? እለን ሰውረት እግል ንፍገር ትብል ሀለየ። ከሰውረት ንፍገር ምን ንብላ፣ እኩይ ቤላየ ወህተን አነብታ ሀለያ? ጆርጆ፣ እንተ ሐበት አምር ይህሌከ። እለን ያክል ሐተ ማለ ማለ አቀድ ጋብ ዲባቱ። ወለ ካልአይት ጀና አላቅ ወሰነት ሐድገ ማጣት እለ። ህቱ ገባይካቱ። ወዳያሃ እነ ምን ገብእ ሕበር እግል ንትሃገየን። እነ ለዐቅደን ወለ ጀናህን ኖሰንመ ይሐስበየ እግሉ። ምን ዐድ ግድመ አሰሬ ትበገሰ። እየ እግል ለአምር ሐደየ እንዴ ኢኮ፣ ምን ዐድ አሰሬ ትበገሰ። ሐሰን፣ እበነን ገባይመ ኢትትአመር እግለን። አደር ዐድ ኩሎም እግል ትበለኒ ተአምር ያ ጆርጆ። ሐሰን እሲት አቀስ ሰርቀ ከገርበ እግል ትበህል ቱ። ኦሆ፣ ምን ሕሜት እፈርህ ህሌኮ ኢትብለነ ሐሰን። ወከፈ ይፈርህ ጆርጆ። አነ ዲብ ዐጀት ቀናብያት እኩይ ወሰኒ እግል ዳግም ቤት ሐዴን ኩል ርእሱ። ማዕሌሽ፣ ማዕሌሽ ሐሱነ። አየ ምነ እንተ ለበዐል ለዐቅድ። ለንኢሽተ። ሐቀ ወገባይ ያኺ፣ እለ ስነት ድራሰተ ወትልሂሃት እንዲኮን፣ ስነት ዐቅድ ባጽሐት ህሌት ያ ሐሰን? ኖሰን ለአምረ ያኺ፣ እንተ ምስለ ንኢሽተ ዲብ እንተ። ሐሰን፣ ለዐቅድ በዲር ምራዱ ይዐለ እግለ እንዲኮን፣ እነ ሐድገቱ ኢመጠትነ። አርሄት፣ ወአርሄት። ይህሌት ለወለት። አርሄት ዮም ምስል መልህያታ ማሴት እሊ። ማሲ ምን ምትሐደፈ ገረ? አነ ምስልከ ዒር እባ ቤላ፣ እትለ አካን ብላዕ ወስታይ አቤትና። እስረት ሚ ተሐሬ መክዲን መኮልኮሎት ነብር ምግአካቱ። አሃ፣ ሱብሓነላህ። ምን ይብል ግዱ? አሻ፣ ከረ ሐሰን መጥኦ ዐለው። አሻ፣ ሐሰን ወመለሀዩ መጥኦ ዐለው። አብሽር ከሬ። አቅብለ ሐኮመ ቤለውነ፣ እተ መስኡል እንደ ግስነ፣ ኩለ አይ ሓላትነ ነአስእሉ ቱ። ከሐሰን እንደ ሐለፍነ መስኡለ ሐኮ ታጌነ፣ ሕነ ወቱ ዲመ ዳይም ንትጋረም ኢኮ። አርሄት፣ ዲኢከትክነ ወዲብ ስድትክነ አቅብለት ልብለነ፣ ትም እንደ ቤነ ንስምዖ። ኡፍ፣ አብሽር ከሬ፣ ሊትሐልፍ ይህሌ። ደለ እግለ እንወዴ የኒ፣ ምን ጎማት ሐሰን ወኬን እግል ኒደዮ ኢኮ። ሰኒ ሙያት አዋልድ። ከመ የከ። ዮ። መርሐባ። ዐፋን እግላ ከይባ እግልኩም ንትጸበር ዐልነ። خلاص ጠዋሊ፣ يلا መጣና። መርሐባ። አዋልድ እንትን እንሰረፍ ፍራ። አና ግና አቅብል። ሰላም ዐለይኩም። መርሐባ ዐለይኩም ሰላም። ሰኒ ሙያ። መርሐባ፣ ሰኒ ሙያ። ከመ የኩም? ሰላም ዐለይኩም። አብ ጅማዕ ዮም ገርሀት ኢግስከ? ከጂጃ፣ ለወለት ለእለ ተአጅዘ ዐልከ ደሌክያ? ወለት አያ እግል ኢትጊስ፣ ረቢ ዓፍየት ለሀባ አብ ጅምዕ። እት ዓፍየት ቢጤ ዓፍየት እት ሀገ ይሌና፣ ደሌክያ ማሚ ይምለክ ህሌና። መርሐበ እትኩም ትስም። ወለት ምን ሰለመት ወኬነ ለገይስ አለቡ። ቅራንታት ለተባቃረ ሂጋ፣ ምስለት ሚተይ ትመስል። አብ ጅምዕ፣ ምትረክበከ ህሌት። ሰለመት ረኢናም ህሌት ወለት ግረ ለእንደሌ። ሰላም ዐለይኩም ያ ዐል። መርሐባ ዐለይኩም ሰላም። ከመ ማየኩም? አልሐምዱሊላህ፣ ባርሕብ። መርሐባ ርከቦ። በዐል ገበይ ህሌ ጋር ከባት ህሌ ካብ ጅምዕ። መርሐባ። ሰላም ጣና። መርሐባ። ሰባሕ ምድር ላይ አቡ ሐደ ምን ለሄነ ሀቶ ትግበእ። በዐል ገበይ ህሌኮ ልብሉ ሀለ ሰፈር ገብአ እሙ ሀለ። ሰፈር ምን ለሙ ምን ነው ከን ገበይ ሐግለ መሳርሐይ ትብል። ደሃኔ ለአቅብል ምን ለሼሻይ እሊ። ትሬ ጉሮሽ ለህዩባ። ወአትናት ቦያም ህለው ኢኮን። ትሬ ዎሮቶም ለህይብ ሀለ፣ ዎሮቶም ነስእ። ወኩሎም ዛልማም። አላሁ አክበር ዐለይሆም። ትኖስክ ረቢ ጀማል ሀበኪ መርሄት። ኸዲጃ፣ እንቲ ማዲ። በገ ለልትሀጀም ድፍዓት አባይ ሉሉ ቤለኩም ቱ። እት ዐውተ ወነስር። መርሐባ። መርሐባ። አብሽር፣ አብሽር። ጀርጆ። መርሐባ። እንተ ወሐሰን ትረፎ ይሐዜኩም ህሌኩም። ጠዋሊ። ለስጋደተ ለቅዊት ለፈግረያ ወሰበር ጭዊት ዲብ እንተ ለትዐደያ። ክርበት እባ መሽዊቱ ለሐልፈያ፣ ወኪት ወላ መራረ ለትሐለያ፣ ህቱ ቱ እግል ዐውቴ ልታለያ፣ ህቱ ቱ፣ ህቱ ቱ እግል ዐውቴ ልታለያ። ክላተ ስቅራቱ እሊ ገቢል፣ ስርጎሌት ወራቱ ዮም ወበዲር። ከስጋደት ፍገረ እግል ተዓርፍ፣ ስጋደት፣ ስጋደት ፍገረ እግል ተዓርፍ። ክላታ ስቅራቱ እሊ ገቢል ስርጉል ወራቱ ዮም ወበዲር። መራር ሊታም ታማት እም ደሌ፣ ወሕፍን ሊታም ታማም ምን ብርድ ጀሌ። ጽልመት እግል ትሕለፍ ግምጪት ገበይ፣ ምን ስላልካ ኢትሽከፍ ወምን መርበይ፣ ምን ስላልካ ኢትሽከፍ ወምን መርበይ፣ ምን ስላልካ፣ ምን ስላልካ ኢትሽከፍ ወምን መርበይ። ክላታ ስቅራ